Vedhātākukuṭṭhadāve dāyatādadāyadaṃ, tātādikukuṭṭhitātā kuṭṭhakububbukuṭṭhaku. ဝေ ငါအပေါ်မှာ အိပ်သာ ဘွားထိုငါ၏ ရန်သူဟူသမျှတို့သည် ထားဝေးသောအရပ်သို့ သာလျင်စွာသာလျင် ကု ပြေးစေကုန်သတည်း။ ကု ငါ့အားမကောင်းသဖြင့် ကြံစည်ကုန်သောသူတို့သည် သာ မိမိအလိုလိုသာလျင် ထား အကြံအစည်ပျက်သောအားဖြင့် ဝေ ပျောက်စေကုန်သတည်း။ ဓံ ငါ၏စေတနာကြောင့် ယသံ အခြံအရံ အကျော်အစောတို့သည် ဓ ပွားများပါစေကုန်သတည်း။ ဒဿံ ငါပြုမိသော အကုသိုလ် 10 ပါးတို့သည် ယံ ငါပြုမိသမျှသော ကုသိုလ် 10 ပါးတို့၏ တန်ခိုးတော်ကြောင့် ဓံ ပြေပျောက်စေကုန်သတည်း။ သံ စက်ဆုပ်ဘွယ်သောသူတို့အား၎င်း၊ သံ အမျက်မာနဒေါသရှိသောသူတို့အား၎င်း၊ ဒိ ဆုံးမဩဝါဒပေးခြင်းဖြင့်သာလျှင် ကု အောင်မြင်ပါစေသတည်း။ ကု ထိုသို့အမျက်မာနမန်တတ်သောသူတို့နှင့် ဒိ ရှည်မင်းစွာ သံ မပေါင်းဖော်ရသည် သာဖြစ်ပါစေသတည်း။ ကု ကုသိုလ်စရိုက်ပြုကျင့်လေ့ရှိသော ဓ သူတော်ကောင်းတို့နှင့်သာလျှင် ကု ဖြစ်လျားရာ သံသရာဘဝအဆက်ဆက်၌ ဘု တွေ့ဆုံပေါင်းဖော်ခြင်းကို ပြုရပါစေသတည်း။ ဘု အကုသိုလ်စရိုက်ပွားများသူတို့နှင့် ကု ဖြစ်လျားဘဝသံသရာဆက်ဆက်၌ ဓ အခန်းခပ်သိမ်း ကု တွေ့ဆုံပေါင်းဖော်ခြင်း မပြုရသည်ဖြစ်ပါစေသတည်း။ အာဏာစက်အလွန်ပြင်းထန်သောဂါထာတော်မြတ်ဖြစ်သဖြင့် အတိတ်ဘဝတွေတုန်းက မိမိတို့တတွေပြုခဲ့ဖူးတဲ့ ဒါနပါရမီကုသိုလ်ကောင်းမှုတွေကို သစ္စာပြုတိုင်တည်ကြကုန်ပြီး ရန်အပေါင်းကို အောင်မြင်စေနိုင်ပါတယ်။ မိမိအပေါ်မကောင်းကြံသူ၊ မတရားအနိုင်ကျင့်သူ၊ လူများ၊ ဆရာဆိုးများ၊ နတ်ဆိုးနတ်ယုတ်မာများကို တန်ပြန်၍ တန်ပြန်ထိခိုက်စေနိုင်ပါတယ်။